ສະບາຍດີພີ່ນ້ອງ ສະບາຍດີ FC ທຸກຄົນເດີ. ເປີດຄລິບອອກມາກະເດິກດື່ນເນາະ ຕອນນີ້ເປັນເວລາ 5 ໂມງກວ່າແລ້ວພີ່ນ້ອງ. ມາຫາເລາະຫາເຫັດພີ່ນ້ອງ ກະອາທິດໜຶ່ງຢຸດແຄ່ມື້ດຽວເນາະ ມີໂອກາດກະມາເສຍ. ທຳອິດວ່າຊວຍໆຈະມາ ຊວຍໆເຮົາກະຊັກຜ້າຊັກແພ ຊັກຜ້າຊັກແພ ແລ້ວກະມັນແດດ ແລ້ວກະເຊົາເມື່ອຍພີ່ນ້ອງ. ກະຄືຊ່ວງນີ້ລະດູຝົນເນາະ ຫຼາຍຄົນກະໜ້າຈະເຫັນຄລິບຂອງຫຼາຍໆຄົນ ເພິ່ນໄປຫາເຫັດຫາຫອນ. ນີ້ຂອງເຮົາ ມັນຍັງບໍ່ໄດ້ວິດດິນພີ່ນ້ອງ ຂ້ອຍກະເອົາຊະເນາະ ເພາະວ່າຫຍັງ ເພາະວ່າຂ້ອຍຢາກກິນ ຂ້ອຍຢາກເອົາໄປປີ້ງປົ່ນໄດ໋ນີ້ ເອົາໄປປີ້ງປົ່ນ ແລ້ວກະອີກຢ່າງກະຄິດໃສ່ວ່າ ໂຕເອງກະຄືຊິພັກແຄ່ມື້ດຽວ ອັນນີ້ ມື້ອື່ນມື້ຮືມັນກະຮ່ວງເບິດແຫຼະ. ມາຜູ້ດຽວຈ້າ ຈັກຊິໄດ້ພຽງ ຄືຊິໄດ້ແຕ່ເທົ່ານີ້ກະໃຜຈັກ. ຄັນວ່າຊິເຫັນລູບຊຸບລັກຊາບຢູ່ຄືບ້ານເມືອງເພິ່ນເຫັນນະ ບໍ່ມີ. ອັນນີ້ກະອີ່ແມ່ດອກເວົ້າວ່າ ໂອ້ຍ ເຫັນໃນຫັ້ນໃນນີ້ ເຂົາກະເລີຍມາເບິ່ງ ມາເບິ່ງກະໄດ້ເທົ່ານີ້ແຫຼະ ເພາະວ່າມັນຍັງບໍ່ໄດ້ວິດດິນພີ່ນ້ອງ. ຕອນນີ້ຫາເລາະຫາເຫັດລະໂງກພີ່ນ້ອງເອີຍ ຈັກຊິໄດ້ບໍ່ໄດ້ ໄດ້ລະຢ່າ. ເພາະວ່າຝົນຕົກເນາະ ຝົນຕົກກະຢ່າຕົກໄດ້ຊິເຂົ້າອາທິດແລ້ວແຫຼະ. ເຫັດທາງເຮົານີ້ມັນຍັງບໍ່ອອກບໍ່ ຫຼືແນວໃດ? ຊິຕື່ນກັນເດີພີ່ນ້ອງ ໜ້າຍັງບໍ່ໄດ້ຊ່ວຍເດ້ ແຂ້ວກະຍັງບໍ່ໄດ້ແປງ. ມາແລ້ວ ມາແຕ່ເດິກແຕ່ດື່ນຈ້ະ. ຈັກຊິໄດ້ພີສັງນະ ຍ່າງພຸ່ມເວີມໄປພຸ່ມເວີມມາ. ອອກມາຫາທາງນານີ້ແຫຼະພີ່ນ້ອງເອີຍ. ປົກກະຕິຊ່ວງຝົນນະ ຂ້ອຍມາແຖວນີ້ນະ ໄດ້ຢູ່ໃດ໋ ເຫັດລະໂງກລະ ລະດອກລະໄດ້ ເຜີໆຄັນບໍ່ມີຄົນເອົາກະໄດ້ສີ່ຫ້າດອກພຸ້ນໃດ໋. ແຕ່ນີ້ມາບ່ອນມັນເຄີຍອອກມັນກະບໍ່ໄດ້ ແຖວຫົວໂພນບ່ອນມັນອອກຫຼາຍມັນກະບໍ່ໄດ້. ໜ້າຈະຝົນຕົກອີກຮອບໜ້າພຸ້ນແຫຼະ. ຄ່ອຍມີ ເຫັດປວກກະພຸ້ນແຫຼະ ຊາຍຫ້ວຍພຸ້ນແຫຼະພີ່ນ້ອງ. ຊາຍເຂົາຢູ່ທາງຫ້ວຍແບບມັນຊຸ່ມ ຊຸ່ມຊ່ຳຫັ້ນນະ. ເຮົາຫັ້ນມັນຢູ່ໂຄກ ມັນກະເລີຍແບບກະດັນແດດແດ່ກະໃຜຈັກ ຫຼືວ່າເບິດເທົ່ານັ້ນບໍ? ວ່າຊິໄດ້ຫຍັງນໍມື້ນີ້ນໍ ເຫັດເຜິ້ງເຫັດຫຍັງກະບໍ່ເຫັນ. ເທວະດາປະທານໃຫ້ນະກວ່າຈັກກຳພໍໄດ້ປົ່ນ ເພາະວ່າມື້ດຽວນີ້ແຫຼະໄດ້ມາຫານະ. ມື້ຕໍ່ໄປກະຊິບໍ່ໄດ້ມາແຫຼະ ເທວະດາເອີຍ. ຢາກກິນກະບໍ່ໄດ້ກິນ ຢູ່ໃນຕະຫຼາດນະ ກຳໜຶ່ງກະ 2-3 ແສນ 5 ແສນ ຈານໜຶ່ງ. ໝາກທຸລຽນຄືກັນ ຊິເຂົ້າ 1000 ບາດ. ໂອ້ຍ ບໍ່ໄດ້ກິນຕາຢາກ. ເມື່ອຍເດ້ ຮ້ອນແຫຼະ. ຄັນແດດແຮງຊິຮ້ອນກວ່ານີ້. ເອົ້າ ລະບໍ່ໄດ້ເຫັນເຫັດຫຍັງນະ ອັນນີ້ຍ່າງມາຊື່ໆເລີຍນີ້. ມາຮອດໄຮ່ນາເລີຍພີ່ນ້ອງນີ້. ອັນນີ້ກະຄືເຂົ້າຫວ່ານຂອງເຮົາເນາະ ຫາກະຫວ່ານແລ້ວມື້ວານນີ້. ທຳອິດກະຄິດວ່າເພິ່ນບໍ່ແລ້ວກະຊິໄດ້ມາຫວ່ານມື້ນີ້ແລ້ວ ຂ້ອຍກະໄດ້ວ່າຫວ່ານແລ້ວກະຖ່າຍຄລິບເລີຍນີ້. ພັດມາພັດແລ້ວແຫຼະ ໂອ້ ສຸດເລັ່ງເລີຍພີ່ນ້ອງ. ມັນບໍ່ມີຄົນເຮັດ ບໍ່ມີຄົນດຳເນາະ ເຮົາກໍເລີຍຫວ່ານພີ່ນ້ອງເອີຍ. ສ່ວນອັນປ່າວິກປ່າໂຍຄາອັນນີ້ກໍເພິ່ນຕັດ ບໍ່ມີຮົ່ມຊະນະ ຫວ່ານແລ້ວ. ຄັນລໍ FC ມາຊ່ອຍກໍຄືຊິບໍ່ມີໃຜຊ່ອຍດອກ ມີແຕ່ FC ຂະຫຍັນແຕ່ປາກ. ຜູ້ ອັນນີ້ກໍບໍ່ຮູ້ວ່າເພິ່ນຈ້າງເບິດເທົ່າໃດເນາະ. ພໍແຮງປີນີ້ ຊິລົກ ລົກຫຍ້າລົກຫຍັງ ບໍ່ຮູ້ຊິໄດ້ກິນເຂົ້າຫຼືບໍ່. ຂ່າວວ່າເພິ່ນຊິຖິ້ມຊ່ວງ ຜູ້ ທາງນັ້ນກໍຂຽວຢູ່ ຄືຊິແມ່ນກ້າເຂົາ. ລ່ອງນີ້ຫາເບິດລ່ອງເລີຍພີ່ນ້ອງ ຍັງແຕ່ທາງລຸ່ມພຸ້ນ ຍັງບໍ່ໄດ້ໄປເບິ່ງວ່າເພິ່ນເຮັດແບບໃດ ຫຼືວ່າຄືກັນນີ້ບໍ່ນີ້. ຍັງບໍ່ໄດ້ໃສ່ປຸ໋ຍຈັກເມັດເລີຍພີ່ນ້ອງ ຍັງບໍ່ທັນໄດ້ຊື້ ຍັງ ອັນນະ ເຂົ້າຍັງບໍ່ອອກ. ອັນທີ່ຈິງກໍຢາກຮອງພື້ນຫັ້ນແຫຼະ ແຕ່ເຮົາກໍໝູນເງິນບໍ່ທັນພີ່ນ້ອງ ເພາະວ່ານ້ຳມູກນ້ຳມັນກໍແພງ ແປງລົດອີກ ແລ້ວກໍຈ້າງເພິ່ນແດ່. ເຊົາເມື່ອຍກ່ອນເດີພີ່ນ້ອງເອີຍ ເຊົາເມື່ອຍກ່ອນ ເມື່ອຍອີ່ຫຼີ ບໍ່ໄດ້ມາຫາຍ່າງແບບຊີ້ແຕ່ດົນແລ້ວນີ້ເດ້. ໜ້າຕາກໍຊິປະມານນີ້ແຫຼະ. ປີ້ງປົ່ນນີ້ຈ້ຳຢູ່ 3 ບາດກໍເບິດ ພໍຊິເຮັດຊຸບໆ ລາບໆ ຢູ່ນີ້ກໍບໍ່ເນາະ ພໍຊິໄດ້ຄືບ້ານຄືເມືອງເພິ່ນແດ່ກໍບໍ່ ພໍໄດ້ກິນ ມາຫາມື້ດຽວກໍໄດ້. ຟ້າບໍ່ປະທານ ເທວະດາບໍ່ໄດ້. ໄດ້ຂ່າວວ່າຝົນຊິຖິ້ມຊ່ວງພີ່ນ້ອງເອີຍ ຈັກຊິເປັນແບບໃດແຫຼະ ເຂົ້າເຮົາກໍຈັກຊິໄດ້ກິນຫຼືບໍ່ໄດ້ກິນແຫຼະປີນີ້ ໄດ້ກິນບໍ່ໄດ້ກິນກໍຊ່າງ ເຮັດແນວໃດ ເຮັດສົມຍາກ ເຮັດສົມບໍ່ມີ ປຸ໋ຍກໍຍັງບໍ່ທັນໄດ້ລົງຮອດນາ ເພາະວ່ານ້ຳມູກນ້ຳມັນມັນແພງພີ່ນ້ອງ ເຮົາກໍຊື້ໄທ ຊື້ບີຖອກບີໄທ ຊື້ນ້ຳມັນແປງແດ່ ໃຫ້ຄ່າມືເພິ່ນແດ່ ຄ່າລົດເພິ່ນແດ່ ແລ້ວກະໄດ້ສ່ຳນັ້ນແລ້ວ. ລໍເງິນເດືອນຂ້ອຍກະເດີ ວິກນີ້ກະໄດ້ 1,300,000 ກີບ ເພາະວ່າຂ້ອຍຂາດງານມື້ນັ້ນ ຂ້ອຍເຈັບທ້ອງ ແລ້ວກະປົກກະຕິຄັນຂ້ອຍບໍ່ຂາດ ຂ້ອຍຊິໄດ້ຮອດ 2 ລ້ານ ແຕ່ນີ້ເຂົາຫັກໄປຈົນເບິດ ເຫຼືອແຄ່ 1,300,000 1,300,000 ກະດຶງໃຫ້ແມ່ ດຶງຊື້ນ້ຳມັນ ແລ້ວກະຊື້ຢູ່ຊື້ກິນ ກະເລີ່ມປະຢັດລົງແຫຼະ ເພາະວ່າເງິນສ່ຳນັ້ນຈັກຊິໄດ້ໄປສັງ ແລ້ວກະຕິດລົບ ບໍ່ພໍຊິໄດ້ອັນນັ້ນນາພີ່ນ້ອງ. ບັດເພິ່ນປະກາດຮັບນະ ໂອ້ຍ ເວົ້າເດ້ ແບບເງິນເດືອນ 3,900,000 ອັນທີ່ຈິງມັນຊິມີໄປສັງ ແບບໂຄສະນາເຫຼືອເຊື່ອນະ ຊວນໃຫ້ແບບ ໂອ້ ເຂົາກໍວ່າຢາກໄປເດ້ ຈັ່ງຊັ້ນຈັ່ງຊີ້ຫັ້ນແຫຼະເນາະ. ອັນທີ່ຈິງນະ ໄດ້ແຄ່ວິກອັນລ້ານປາຍ ອັນທີ່ຈິງນະ ຢ່າງເກັ່ງກໍ 1,500,000 ນີ້ແຫຼະ 1,500,000 ບັດເຄື່ອງຂອງມັນພັດແພງ ບັດນີ້ເຮົາລົງຕະຫຼາດກະເບິດໄປແລ້ວ 3-4 ແສນ ເພາະວ່າເຮົາບໍ່ໄດ້ຊື້ ເພາະວ່າເຮົາບໍ່ໄດ້ຫາກິນເດ້ ເຮົາຕ້ອງຊື້ ມີຫຍັງກະຊື້ ຊື້ ຊື້ ເຈົ້າຊິເອົາເວລາໃດໄປຫາກິນ? ໂອ້ຍ ຕື່ນເດິກ ຕື່ນເດິກມາເດິກ ບາງມື້ກໍບໍ່ໄດ້ເດິກດອກ ມາຫາອອກໂອ ບາງມື້ກະຊີ້ແຫຼະ ຄ່າແຮງມັນຖືກພີ່ນ້ອງ ແຕ່ງານນະມາຖົມເທໃຫ້ເຮົານີ້ ບໍ່ ຫຼາຍກະດໍ ນີ້ນະ ຂ້ອຍເບື່ອຂອງກິນຢູ່ໂຮງງານ ຢາກມາຫາເຫັດ ຢາກກິນປົ່ນເຫັດ ຊ່ຳນີ້ຫາຈັກວ່າ 20 ພັນ ພວກກໍໄປຊິຈັກ ອັນເຂົາຂາຍໃນຕະຫຼາດນະ ເພາະວ່າຈານນ້ອຍໆໜຶ່ງ 300,000 500,000 ລົງຕະຫຼາດມື້ນະ ຂ້ອຍກໍບໍ່ໄດ້ໄດ້ພຽງ ຂ້ອຍກໍໄດ້ແຕ່ປາທູຫັ້ນແຫຼະ ເພາະວ່າເງິນເດືອນຂ້ອຍມັນໜ້ອຍ ຂ້ອຍກໍປະຢັດເອົາຫັ້ນແຫຼະພີ່ນ້ອງເອີຍ ກໍໃຫ້ແມ່ແດ່ ຄ່ານ້ຳມັນແດ່ ກໍເລີຍບໍ່ໄດ້ເຫັນ ບໍ່ໄດ້ກິນໄປສັງ. ອັນນີ້ກໍນັ່ງເຊົາເມື່ອຍແລ້ວ ຊິເລາະຫາເຫັດຕໍ່ພີ່ນ້ອງ. ຫາກຄືຊິບໍ່ໄດ້ແລ້ວແຫຼະ ເບິ່ງໝົດເບິ່ງຊົງ ບໍ່ໄດ້ແລ້ວ ກໍມີແຕ່ຊິກັບບ້ານເທົ່ານັ້ນແຫຼະ. ຫິວເຂົ້າໄດ໋ ເພາະວ່າເຄີຍກິນເຂົ້າແຕ່ເດິກແຫຼະ ເຄີຍກິນເຂົ້າແຕ່ເດິກແລ້ວ ຕື່ນມາແລ້ວກະຄ້າງໝໍ້ເຂົ້າ ອາບນ້ຳ 6 ໂມງກໍໄດ້ກິນເຂົ້າແລ້ວແຕ່ລະມື້ນະ. ບາງມື້ເຮົາບໍ່ຄ່ອຍຢາກ ກະກິນສອງສາມຄຳໄປ ແລ້ວກະປະມານ 9 ໂມງ 10 ໂມງກໍຫິວແຫຼະ ເພື່ອໄດ້ພັກກິນເຂົ້າກໍ 11 12 ໂມງແຕ່ລະມື້ນະ. ມາສະອອນເຫັດອັນນີ້ພີ່ນ້ອງ ປີກາຍນີ້ແມ່ກໍເຫັນໄວ້ຄືກັນ ຂ້ອຍໄປເຄ່ຍໆໆ ແລ້ວຂ້ອຍບໍ່ເຫັນ ແລ້ວຂ້ອຍກໍໄປ ເຂົາເຈົ້າມາເອົາຕາມຫຼັງນະ ໄດ້ 3-4 ໂລ ມີແຕ່ດອກໃຫຍ່ໆ ເພິ່ນກໍຢາກຮ້າຍຂ້ອຍ ໂອ້ຍ ຂ້ອຍກໍວ່າ ໂອ້ຍ ເຮົາກໍເຄ່ຍບໍ່ເຫັນແລ້ວ ເຮົາກໍໄປທາງໃໝ່ ເຂົາມາເຍືອງເອົາເດ້ ເຈົ້າວ່າ ປ້າ ສະອອນ ໂຕກໍບໍ່ກ້າໄປຍາດ. ອັນທີ່ຈິງກໍແມ່ນີ້ແຫຼະເຫັນໄວ້ ແມ່ເຫັນໄວ້ແລ້ວໄປເອົາເດີວ່າ ເຫັນເຫັດໄວ້ໃນແຄມອັນທາງນະ ພັດວ່າລາວມາແຕ່ຫາທາງອື່ນ ບໍ່ເຫັນແຕ່ຄົນອື່ນເອົາ ລູກເຈົ້າຂອງພັດບໍ່ໄດ້ເອົາ. ຂ້ອຍກໍບໍ່ໄດ້ໄດ້ຈັກດອກ ມາປີນີ້ຂ້ອຍຢ້ານບໍ່ທັນເຂົາເອົາຊະນີ້ ກໍໄດ້ສ່ຳນີ້ແຫຼະ ເພາະມື້ອື່ນຂ້ອຍກໍໄປວຽກ ຂ້ອຍບໍ່ມີເວລາຫາແຫຼະ. ເຫັນໃນຕະຫຼາດກໍສະອອນ ສະອອນ ແພງເກີນ. ໂອ້ຍ ກະສຳລັບຄລິບນີ້ບໍ່ມີຫຍັງຫຼາຍເລີຍພີ່ນ້ອງ ພາມາຫາເຫັດ ສະອອນເພິ່ນໄດ້ເຫັດປວກ ເຫັດລະໂງກ ໂຕມາຫາລະຊິມີປີສັງ ໜ້າຈະຝົນຕົກອີກຮອບໜ້າພຸ້ນແຫຼະ ມັນໜ້າຈະອອກຫຼາຍພີ່ນ້ອງ ອອກຫຼາຍກໍຄືເກົ່າແຫຼະ ເຮົາບໍ່ມີເວລາ ເຮົາໄປທຳງານ ອົດໄປພີ່ນ້ອງ ເມື່ອຍ ເມື່ອຍກໍອົດ ຄິດໄປຄິດມາກໍຈັກຜູ້ໃດອີກຊິລ້ຽງງົວນີ້ ໂອ້ຍ ເຈັບປະສາດ ຈະເຮັດແນວໃດ ໃຫ້ຂາຍກໍບໍ່ຂາຍ ຈົ່ງໄວ້ຊັ້ນແຫຼະ. ອ້າວ ສຳລັບຄລິບນີ້ກໍຝາກກົດໄລກົດແຊເປັນກຳລັງໃຈໃຫ້ແດ່ເດີພີ່ນ້ອງເດີ. ນີ້ ໄດ້ເທົ່ານີ້ລະ ເຫັດກໍໄດ້ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 11 12 13 ດອກ ເຮັດໄດ້ຊິກິນເບິດ. ອ້າວ ພີ່ນ້ອງ ພໍ້ກັນຄລິບໃໝ່ເດີພີ່ນ້ອງເດີ.